မင်္ဂလာပါရှင်အခုတင်ဆက်ပေးမယ့်အစီအစဉ်ကတော့လူခွင့်ရဦးတည်တဲ့ Federal Snitch ဆိုတဲ့ခေါင်းစဉ်နဲ့မြန်မာနိုင်ငံနဲ့ကိုက်ညီတဲ့ Federal ပြည်ထောင်စုကိုဘယ်လိုမျိုးတိဆောက်သွားကြမလဲဆိုတာနဲ့ပတ်သက်ပြီးတော့အပတ်စဉ်တင်ဆက်ပေးနေတဲ့အစီအစဉ်ပဲဖြစ်ပါတယ်။ဒီတစ်ပတ်မှာတော့ပြည်ထောင်စုငြိမ်းချမ်းရေးညီလာခံလို့ပဲပြောပြော21ရာစုပင်လုံညီလာခံလို့ပဲပြောပြောအဲ့ဒီညီလာခံကိုတက်ကြမဲ့ကိုယ်စားလှယ်စုဖွဲ့မှုနဲ့ဆုံးဖြတ်ချက်ချမဲ့လှုပ်ထုံလှုပ်နည်းတွေကိုသုံးသပ်ဆွေးနွေးသွားမှာဖြစ်ပါတယ်ရှင်။အခုတော့သုံးဝန်ဆောင်ရွေးရဖြစ်ရှင်းဝင်လာမယ်ဆိုကျွန်တော်အဲ့ထက်မှာစစ်တပ်ကိုယ်တွေပါလို့ရတယ်လေဟိုဗမာပြည်ရဲ့နိုင်ငံပြည်ထောင်တော်တကယ်တမ်းဖြစ်ရှင်းနိုင်တဲ့ဘူကတော့မြန်မာစစ်တပ်ကိုယ်တွေပါဖို့လိုအပ်တယ်ဆိုတော့လက်ခံတယ်ဒါအောင်ညင်းတာမဟုတ်ဘူးသူတို့ကာယကံရှင်တွေပါရမယ်ဒါပါဘုံပါဏီကိုဆရာတို့ကပြောတာပါဘုံပါဏီကညီလာခံပုံစံနဲ့ပါတဲ့ခါကျတော့သူတို့ကဟို solid man လို့ခေါ်တယ်သူက block ဖြစ်နေတယ်အဲ့တော့ဟလာဒီမှာနှစ်ဆင့်ခံထားတယ်နိုင်ငံဆွေးနွေးမှုပေါင်းရအောင်ရ။ဘာလို့နှစ်ဆင့်ကအစုအဖွဲ့တစ်ခုကျင်းစီရဲ့85ရာရင်လုံးရရတယ်။နော်ဒုတိယဆင့်ကအားလုံးတယောက်လာသူကိုယ်တွေဥယျာဉ်စုစုပေါင်းရင်တက်ကလည်းပဲ85ရာရင်လုံးအထက်ချော်ရမယ်။ဆိုတဲ့အခါကျတော့စဉ်းစားကြည့်ပါ။နော်အဲ့တော့လူ900တဲ့က150နှုတ်လိုက်။နော်950ပဲကျန်တယ်။အဲ့တော့လူ900ရဲ့85ရာရင်တို့က925ဦးရရမယ်။အဲ့တော့150ကမရနိုင်တော့ဘူး။ဆိုရင်ကျန်တဲ့950တွေက925ဦးရရမယ်ဆိုတာဒါဖြစ်မှာမဖြစ်နိုင်တော့ပဲ။ဒါ2000ကျဖွဲ့စည်းပုံအခြေခံဥပဒေဟိုပြင်မှု436တက်ကိုအစများစွာပိုခက်တဲ့ညီလာခံဖြစ်သွားပြီ။ဒါ21ရာစုပြင်လုံးမဲ့တက်တက်ပါပဲတက်တက်ဒါကြီးကဘာမှထွက်မလာနိုင်တဲ့ညီလာခံဖြစ်ပါတယ်။ပြည်သူ့ငြိမ်းချမ်းရေးညီလာခံကို21ရာစုပင်လုံညီလာခံမှာ Federal Snitch ကိုအခြေခံတဲ့ပြည်ထောင်စုဆိုင်ရာကိစ္စရပ်တွေမှာသဘောတူညီချက်ရရှိစေဖို့85ရာခိုင်နှုန်းပေါ်အခြေပြုပြီးအစုအဖွဲ့တစ်ခုချင်းစီနဲ့ပတ်သက်ပြီးတော့ရှင်းပြသွားတာပါ။ဆရာဦးအောင်ထူကတော့ကချင်ပြည်နယ်မိုင်ဆိုင်ရံမှာဖွင့်လှစ်ထားတဲ့ Federal ဥပဒေ Academy ကျောင်းရဲကျောင်းအုပ်ဆရာကြီးဖြစ်သလို Legal Aid Network ကိုတည်ထောင်သူပဲဖြစ်ပါတယ်။ဩဂတ်လ31ရက်နေ့မှာစတင်ကျင်းပမဲ့ပြည်ထောင်စုငြိမ်းချမ်းရေးညီလာခံကော21ရာစုပင်လုံညီလာခံမှာတက်ရောက်မဲ့ကိုယ်စားလှယ်900မှာဘသူတွေပါဝင်ပါလဲပါဝင်တဲ့ပါဝင်ထိုက်သူအယောက်90ဆိုတာဘသူတွေလဲဆိုပြီးတော့စိုးရိမ်မှုတွေအငင်းပွားမှုတွေကလည်းရှိနေပါတယ်အဲပါဝင်တဲ့ပါဝင်ထိုက်သူဆိုတာလည်းမရှင်းဘူးเนาะတိုင်းရင်းသားကိုယ်စားလှယ်ဆိုတာလည်းမရှင်းဘူးဆိုဒီလိုမျိုးမရှင်းမရှင်းနဲ့ရေးထားတဲ့ NCA စာချုပ်ဖြစ်တယ်လीအဲပါဝင်တဲ့ပါဝင်ထိုက်သူဆိုတာကဟလာဒီမြန်မာစစ်တပ်နဲ့ဟလာပလဲနာမတင်တဲ့ပုံကိုယ်ကြီးပါလာနိုင်တယ်ဆိုရဲခံမှန်းချက်ကြီးပေါ်လာတာပေါ့အဲ့တွယ်မလို့လာအဖြစ်နဲ့ပြဿနာကြီးဆက်တက်တယ်လीဒီညီလာခံမှာအစိုးရလွတ်တော်တက်မတော်နဲ့ဒိုင်းသာလနဲ့ကန်အဖွဲ့စည်းကိုယ်စားလှယ်စုစုပေါင်း900တက်ရောက်ခွင့်ပြုမှာဖြစ်ပြီးတော့ဖိတ်ကြားမဲ့ပုဂ္ဂိုလ်စင်ကိုပြည်ထောင်စုငြိမ်းချမ်းရေးဆွေးနွေးမှုပူးတွဲကော်မတီ UPDJC အစည်းအဝေးမှာအတည်ပြုသွားမယ်လို့နိုင်ငံတော်အတိုင်ပင်ခံရုံးဝန်ကြီးဦးကျော်တင်ဆွေကပြောထားတာလည်းရှိပါတယ်။လက်ရှိလွတ်တော်အတွင်းကတိုင်းသားပါတီတွေကလည်းဒီညီလာခံမှာတိုင်းသားပါတီတွေလူဦးရေဘလောက်ထိတက်ရောက်ခွင့်ရမလဲဘလို့ပါဝင်ရမလဲဆိုတာတွေကိုမသိရသေးတဲ့အတွက်စိုးရိမ်ပူပန်နေတာတွေလည်းရှိပါတယ်။ဒီ21ရာစုပင်လယ်ညီလာခံမှာတော့ပြည်ရင်းတိုင်းသားပါတီတွေအခက်ခံတာအနေနဲ့ကတော့အခုလက်ရှိလှုပ်ဆောင်နေတဲ့သွားမဲ့အနေထားကတော့အနိုင်ရတယ်ပေါ့နော်ပြီးခဲ့တဲ့ရွေးကောက်ပွဲတုန်းကအနိုင်ရတဲ့ပါတီတွေအခက်ခံတာကတော့သူတို့ကတော့အပြည့်အဝပါဝင်လို့ရတယ်အနိုင်မရတဲ့တိုင်းသားပါတီတွေကတော့သူတို့ကတော့ဒီမှာဒီလာမဲ့ညီလာခံမှာကျတော့အဲ့လိုပြောခွင့်တော့မရှိဘူးအဲ့ပြောခွင့်မရှိတဲ့အခါကျတော့တစ်ဖက်ကသူကဘာနဲ့ပြန်ဖွင့်ပေးကြလဲဆိုတော့ဟုတ်ပါတော့ဒီ CSO ပေါ့နော်ဒီ CSO forum နေမှာကြတော့အဲ့ဒီဟာတွေကိုအနိုင်မရတဲ့နိုင်ငံရေးပါတီတွေကိုဆိုအဲ့မှာဝင်ပြီးတော့ပါဝင်ခွင့်ပေးတယ်ပါဝင်ခွင့်ပေးတဲ့အခါကျတော့ဒီနေရာမှာဘာကွာလဲဆိုတော့အဲ့ဒီ CSO forum မှာပြောဆိုတဲ့ဟိုဟာဆွေးနွေးရမယ့်အကြောင်းအရာတွေကနိုင်ငံရေးနဲ့လုံခြုံရေးမပါဘူးကျန်တဲ့အခက်ခံတာတွေပဲပါတဲ့အခါကျတော့ကိုတိုင်းသားပါတီတွေနေတဲ့ကြတော့ကိုတိုင်းသားတွေအခွင့်အရေးတွေကိုပြောချင်တဲ့အခါကျတော့တချို့ပါတီရဲ့သေးသေးလေးတွေအဲ့ပါတီသေးသေးလေးတွေကြသူတို့ပြောချင်တဲ့အခါကျတော့သူတို့မှပြောခွင့်တော့မရဘူးအဲ့ဒါကြီးအတွက်တော့အခက်အခဲလေးရှိတယ်အဲ့ဒါကိုတော့ဟိုဒီနိုင်ငံတော်ကနေပြီးတော့ဒါကိုအဆင်ပြေအောင်ပြန်လုပ်ပေးမယ်ဆိုရင်တိုင်းသားပါတီအငယ်လေးတွေရဲ့ပြောခွင့်ဆိုခွင့်လေးကိုဖွင့်ပေးလိုက်ရင်လည်းပိုကောင်းမယ်လို့အဲ့ဒါကိုယူဆတယ်
จ้าเป็นนักท่องสังอาอยู่เก่าไปมาแม่ชมบิโรลุตโตเรโกมียาวลานังเกเรนังไงปาร์ตี้คุณเสียเลยอสอบไปมาจะอยากคุณมียาบุสุรามิวตเทนุยทับโอเคเลยจ้าที่กิจสันเนี่ยปัตตาบิโรไตน่าปาร์ตี้เวจ้าอันยิ่งบ้ามุรีสุยมุรีที่นี่จ้าล่ะปะดีแค่เดียวพีซีมาจโนปาร์เก็บาร์เลยสเตอร์ลิงคอมมิตี้ลูกคอร์เลยยูพีดีเจซีมาเลยจโนนังไงปาร์ตี้เพื่อจโน ดราฟติ้งคอมมิตี้ดีฟลิมบัวกูได้จโนปาวันไหนแค่บาร์เลยแต่เมื่อเนสเซตยาสูเน่ตัวพี่มาคนเดียวมาก็รอจโนรู้ก็อันไหนไม่ได้ปาร์ตี้สูบิโรจโนรู้เพชรชาดาขันสักขันยาบาร์เลยแต่ที่หาตั้งแต่ดีดีลูดีเลสซี่อันนี้ท่ากันนี่ดีอันไหนยาเดปาร์ตี้ดีเวจเต็มเมื่อรู้เวปาวันคนสี่เมื่อสุดเย็นจโนรู้ตั้งแต่ปาร์ตี้งานเสร็จจโนรู้ก็จโนว่า ลงว่าดีนี่ละกันเท่าไหร่จโนปาวันลูกมียาเราบ่าวน้อเอริฮาเลเวบาเวพิพิจโนรู้จูซาพิมาพิเศษมูรีพิวเปียนมูรีมาลูลูการอจโนรู้ตั้งแต่ดีเย่สันนัตบอทารีดีนักเสด็จยาสุเป็นลงนี่ละกันมาเบลูเบลูมาที่ที่เอาพบยานายมาโมฮูโซว่าในไงตัวสุนทรีนุ้ยป่วยอดีกาเฟรปีทองสุทุทองผู้จโนรู้มันทาราพิเดเฟรลเนปัตเตย์อดีกาจโนรู้ ตาวันสีเดปกุริกาตั้งแต่ปาร์ตี้ดีตั้งแต่เล่นในไก่นี่พี่เดเนาะเป็นลุงกูชิคาเมสุนปูรองมาจโนมาตาวันยัวปาลิเมกูตาวันยูไนเมอันนี้ท่ากันนี่ตาวันมายูไนเมอันนี้ทามิวยาวตัวได้กี่สาขาหรอจโนก็รอคนบนเล่นเล่นเปียวเมสุนนั่นเสียแต่ยาสูเป็นลุงนิลาขันก็รออาจโนเตียวเทย์เซนซาเชียก็รอจโนมียาอีเซนซาเมชินิสีเด อาลาลาเนปัตเตลูจโนวิพายามาเอเมตันโซบาตีเดจโนมวิพันจินตีวาวูกูอยากไปเรียนเทรนด์ด้วยทรัพย์ออลาลากาโรปีเกเรยุยเก่าไปมาอันไหนไม่ยากเกเรนังไงปาร์ตี้คุณเสกูกูจะพิวเดกูจะเล่นงาอุโกนัสเซตยาสุเป็นลงนิลากามาจะอยากคุยพิวเมลูนังไงโนอัตัยมีงาบกุดทอองเซนสุจิกาคุยพิวไลจ้าพิเตลูนิลากาอัจโจเป็นสิ่งคอมเมดี้อพยเวอุคเทงงาเจ้าสุไลไป ดาวเซนสุจิอุตส่าห์เนี่ยมีด้านดิโมกราซีอพยพเจ้ากับปีเกเรยุ่ยเก่าไปโดยมาเชิงสุเรอพยองเลสุบิโรลูรุยเมสนาเรโกยูดอาเบเมโลเดนจิเรคามาเนียนเจียพิเศษเนี่ยปัตตาลายปาตุคุมาอพยองเลมิชิเบเอ็นซีเอไต้สัตวานิเรโลเซียอูอังทูกาเซปรตงดาปาร์เรอโรเอ็นซีบอมาชีกันบิโรมาในสุนิมุสัยมูบองสุราปอทลาร์เอโรเอ็นซีกูเรงาอูอัตเกโรชินเลมเปียดาบิโร แล้วมาทุนนั่นเองเสงูไม่เอาดีวไม่เอาอีกูเรียกเจ้าหนึ่งไงยาชินเลนเปียดเลยสาจูพี่อ๋อไม่เอาลูกจ้าเอาไหมไอเดียเลยเนี่ยพี่เลยแล้วไอ้บัวชีคันบีโร่ในสุนิมุสัยมูวงปอดเท่าไรกันจ้าโอ้ดีอ๋อบอกสู้เพื่อคนละเพื่อเนี่ยนี่ละกันเจ็บป่าไหมสาพี่ตัวเลยแต่เกิดเจ็บเนี่ยเจ็บป่าเลยยังใช่นี่ละกันแล้วไอ้หายมูวงเนี่ยไปเช่าเจ้าตัวมาเนี่ยยาพาพี่เลยสิโร ยี่จีเด็กกิสายดีบ่อุมาส่วนดีเฟดเวสันนี่กูชี้กันเนี่ยปีรองจูเซียงกิสายดีนั่นแหละค่ะลงยุ้ยสายกิสายดีลงยุ้ยอยากเป็นเนี่ยปองจีกิสายดีเนี่ยปัตเตลายน์ซุ่มพิยาโรเมสุเรคามาร์ดีเตียวลาเรสูเฟ่คนเฟ่เชียนเนี่ยก็สูเฟ่ตะคูเจนซีกันเนี่ยปีรองมาคนเซงอาอยากให้โน่ก็ทำมาเซียนยามอะไรมาสับยัดนั่นเด็ดได้ เออเสียดีเราเนี่ยเสียดีเราจะเป็นองค์ใหญ่กันเนี่ยดีได้ไม่ตัวตัวมาส่วนสู้เพื่อคนเพื่อชีเลยแต่สู้เจนสีก็คนเซงอาอย่างนู้นยากไหมสุดก็จะรอเพราะเราสู้เพื่อพี่เอาไม่สวยมาสู้ก็กูจะเลยสู้เพื่อสิคนเซงอาอู้สู้คนเซงอาอู้สโลงอ่ะตัวเอเนอรี่กูจะเลยไม่หูตัวเอเนอรี่กูจะเลยดีดงมาตัวเฟดเรสเอาที่ที่ใช้ยาตัวเพียงลีลากูไม่อยากจะดู แต่เช่นนี้มาสู้เอาเพื่อสุดเท่ามาเสียดกับผู้กุมยานเป็นป่านเลยแล้วคนเส้นงาอู่เรามาคนเส้นงาใหญ่นู้นสั้นงาจะคนอู่ยากไหมถ้าจะยี่จีเดฟเฟอร์อีสานยูมาคนเส้นงาอู่เนี่ยก็งาจะคนอู่ยากบุษมาพี่นายมูรุเชลตัวเด็ดทุนนี้ดูจากตัวกูเดียวมาสู้เพื่ออะไรไอ้ท่านไหม ออกัสลาตงสัตยานิมาจิมบาเมนนัสสัตยาสุเป็นลมนิลากังโอกุลาตัมกันในนั้นก็เพื่อซีเรโกเพจานีบีพิเตลุเลตาวันชีตุริกาตเทมิดิอารีเนตุยสงยามาเปียวจากเกลารีชีบาเร
ဒီညီလာခံကိုတက်ရောက်ဖို့အတွက်NCA လက်မှတ်ထိုးပြီးသားတိုင်းသားလက်နက်ကိုင်အဖွဲ့ရှိဖွဲ့နဲ့ NCA မထိုးရသေးတဲ့တိုင်းသားတော်လှန်ရေးလက်နက်ကိုင်အဖွဲ့တွေအားလုံးကိုဖိတ်ကြားထားပြီးနိုင်ငံရေးဆွေးနွေးပွဲမူပေါင်းတွေကိုပြန်လည်သုံးသပ်သွားမှာဖြစ်တယ်လို့သိရပါတယ်။ဘလိုပဲပြင်ဆင်မှုတွေလုပ်နေလို့တခြားကိုရာ96ခုနှစ်တုန်းကကျင်းပခဲ့တဲ့အမျိုးသားညီလာခံလိုမျိုးဒီမိုကရေစီစနစ်က
Adakah itu tamu dah kudre sura. Di tangga kuzet itu mah sading cembare. Muda ni laga maru mah tekun yar mau bu. Tamu dah kudre sura nama ni tiaw mah tekun yar. Agu di kalau ni saya ni laga tu mohon sedia tu penuh ni laga mah tamu dah kudre mian apa ni pita layar sura. Daga demosi kan nago. Kalau cila mian apa yang saudara. Anak ini seni apa yang yau dah ini. Bajang selalu pula sura tamu dah kudre dia ngaji naga. Kon sengaja ini nunga yama Frederick Isaiah itu bodoh ini nama saya. So dia yau lama lalu ni dia dah ni kau jugi awam sih. So dia ngaji ni kon sengaja ini nunga saya kata dia ada sengau tamu dah kau dia ada sengau ga dia ngaji dia dia ada sengau ga tak bodoh mana Frederick jaga. So dia kata ni lah yang tamu ni mana lo, no suni ni mana lo, suni ni lega cengkung. Kalau ni dia cari orang mah, nampak mah, mereka semua jadi kama, semua dua menjadi lagi ni be. So di luar cikgu ni cakap tu tak deh. Jadi kita kecik punya macam yang mah bising dua re, tapi nak nak kalau pergi macam yang mana semua siwi maro, ye ciri ni yang ini ni langsung ye kisah ni mah. So ya lu tu ni temu ada dapat, tapi nak nak kalau pergi riga dapat, yang ini pergi riga dapat, tunggu saya suruh dua bu, tapi nak nak kalau pergi riga pun tu boleh cakap cakap ni. และสิมารออสุยากุสเลรีเน่และนักการตัวไล่อพยพจีเรจ้านักงานยิ่งสุนิเวมุบาวเนโกเปียนเซโมสุนิเนจ้าบียาลาจุยกุโรติดิจจามติยาติบาวิเช่